ཆོས་གྲོགས་ལྷན་རྒྱས་ཚང་མ་ལ་ཞོགས་པ་བདེ་ལེགས་ཞུས་ཏེ། དེ་ནེ་མདང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་འགྲེལ་བཤད་ཞུ་ཅེས་ཡིན། དེ་ནེ་སྤྱོད་འཇུག་གི་ཕྱག་དཔེ་ཁོ་རང་གཟིགས་པ་ཡིན་ན་ཤོ་ལོ་ཀ་11པ་བྱང་ཆུབ་སེམས་ཀྱི་ཕན་ཡོན་ལ་བྱས་པ་ཡིན་ན་ཕན་ཡོན་དྲུག་པ། འགྲོ་བའི་དེད་དཔོན་གཅིག་པུ་ཚད་མེད་བློས། ལེགས་པར་ཡོངས་སུ་བཏང་ནས་རིན་ཆེ་བས། འགྲོ་བའི་ནད་དང་བྲལ་བར་འདོད་པ་ན། རིན་ཆེན་བྱང་ཆུབ་སེམས་ལེགས་བདེན་པར་བཟུང་། ཟེར་རེ་ཟུག་ཚིག་ངེས་མེད་དང་། བདེན་མེད་ཡིད་དབང་འཕྲོག་བྱེད་ཅན་ཅིག་བདེན་པའི་རང་དེ་ནེ་ང་དང་ཅིག་བདེན་མེད་གསུངས་སུ་འདུག་ག་ལ། སྐྱབས་སུ་མཆི་ཞུ་ཅེས་ནོག་པ། ད་ཡུལ་ཅི་གསུང་ང་མཛད་དེ་ནོག་ཟེར་ཉམ་པོ་ད་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་སུའི་རྒྱུད་ལ་དེ་ནེ་ང་དང་སྦྱངས་པ་ཡིན་ན་ལུས་ཀ་ཟུག་ཅིག་ཡིན་ན་ཁྱད་པར་མེད་ཀྱག་དེ་ནེ་ནང་ཀ་ཟུག་ཅིག་ལ་སྐྱེས་ན་ཁྱད་པར་མེད་ཀྱག་དཀར་ནག་གི་དེ་ནེ་ཅང་ཁྱད་པར་མེད་ཀྱག་སེམས་ཅན་ཀ་ཟུག་ཅིག་ཡིན་ན་འདྲ་ནོག་ཡང་ན་དུད་འགྲོ་ཡིན་ན་འདྲ། བ་ལང་ཡིན་ན་འདྲ། བྱ་ཡིན་ན་འདྲ། བྱིའུ་ཡིན་ན་འདྲ། མི་ཡིན་ན་འདྲ། ཁྱི་ཡིན་ན་འདྲ། སུ་ཞིག་གི་ལ་དེ་ནེ་བྱང་ཆུབ་ཀྱི་སེམས་པོ་དེ་ནེ་ང་དང་ཡོད་པ་ཡིན་ན་ནི། ལྟོ་ཁྱེར་རེ་དེ་ནེ་དེ་ལུས་པོ་རྒྱལ་བའི་སྐུ་གྱུར་ར་ནོག་ཀ་ཟུག་ཅིག་ཞུས་པ་ཡིན་ན་དེ་ནེ་གསེར་རི་རྩི་ཟེར་མཁན་པོ་འགྲུབ་པ་ཉམ་པོ། གསེར་འགྱུར་རི་རྩི་ཟེར་མཁན་པོ་འགྲུབ་པ་ཉམ་པོ་དེ་ནེ་ཀ་ཅ་ལག་པོ་ཐུག་ན་ཚང་མ་གསེར་འགྱུར་ཆ་ནོག་མ་གཏོགས་ཡི་ཅ་ལག་པོ་གསེར་འགྱུར་ནོག་ཡི་འགྱུར་མ་ནོག་ཟེར་མེད་ཀྱི། གསེར་འགྱུར་རི་རྩི་བཙུགས་སྟངས་པ་ན་ཚང་མ་གསེར་འགྱུར་ཆ་ནོག་ཟེར་མཁན་ཙོགས་ལ་ད་དང་ཐོག་ཞུས་ཏེ་ནོག་ལ། ད་དེ་རིང་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་ཡིན་གཅིག་མིན་གཅིག་དེ་ནེ་ང་དང་རྒྱལ་ལ་བཅོས་ཏེ་དེ་ནེ་ང་དང་བསམ་བློ་བཏང་དགོས་སོ་ནོག་སྦྱང་དགོས་སོ་ནོག་བྱང་ཆུབ་ཀྱི་སེམས་མ་སྦྱངས་པ་ཡིན་ན་དེ་ནེ་ང་དང་བདེན་པའི་རང་ད་མིའི་སྐྱེ་ན་སྐྱེ་སྒོ་མ་ཆོད་མཁན་ཙོགས་ཤིག་ཡ་ལ། ཀ་ཟུག་ནོག་ཟེར་ཉམ་པོ་དེ་ནེ་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་ཡིད་བཞིན་དབང་གི་རྒྱལ་པོ་ཙོགས་ཡིན་ནོག་ཟེར་ནོག་ལ། དེ་ནེ་སོ་སོའི་བསམ་དོན་ཐམས་ཅད་འགྲུབ་ཐུབ་ཅེས་ཟེར་དེ་ནེ་ཡིད་བཞིན་དབང་གི་རྒྱལ་པོ་ཙོགས་ཀྱི་རིན་ཐང་ཆེ་བ་ཞིག་ཡིན་ནོག་ཟེར་རེ། ད་ལྟོ་ཀ་ཟུག་ནོག་ཟེར་ཉམ་པོ་ཕྱག་དཔེ་ཁོ་ན་གཟིགས་པ་ཡིན་ན་འགྲོ་བའི་དེད་དཔོན་གཅིག་པུ་ཚད་མེད་བློས་གསུངས་འདུག་ག་ལ། ད་འགྲོ་བའི་ཟེར་ཉམ་པོ་འགྲོ་བ་ཟེར་ན་འགྲོ་བ་ཟེར་ན་སེམས་ཅན་སྤྱིའི་འགྲོ་བ་ཟེར་ཉམ་པོ། དེ་ནེ་རང་དབང་མེད་པ་སྐྱེ་ཆ་ཅན། རང་དབང་མེད་པ་ཆ་ཆ་ཅན། རང་དབང་ཅན་མེད་པ་འགག་ཆ་ཅན་ལྟོ་ཡིན་ནོག་པ། ང་དང་དེ་ནེ་བསམ་པ་བཏང་པ་ཡིན་ན་དེ་ནེ་ཅིག་ཧ་ལ་གོས་ལག་ཅིག་རྒྱལ་ལ་གོན། དེ་ནེ་འདོན་ཐང་ཅིག་རྒྱལ་ལ་འདོན། དེ་ནེ་ནང་ཅིག་རྒྱལ་ལ་ན་དེ་ནེ་སྐྱིད་པོ་དང་རྒྱགས་པ་བཅོས་སེ་འདུག་པ་ཡིན་ན་ཧ་ལ་ད་ཅིག་གཡས་གཡོན་ནེ་དེ་ནེ་སོ་སོའི་ད་མཛའ་བོ་མཛའ་མོ་ཚ་དེ་ནེ་སྐོར་རེ་དེ་ནེ་པ་སྐྱིད་པོ་བཅོས་སེ་ཡོད་པ་ཡིན་ན་ཡང་། དེ་ནེ་ཁོ་འདུག་སྟེ་མ་ནོག་ཟེར་ནོག་དེ་ནེ་འགྲོ་སྟེ་ནོག་ཟེར་ནོག་ཀ་ཟུག་འགྲོ་སྟེ་ནོག་ཀ་ཟུག་སོང་སྟེ་ནོག་ཟེར་ཉམ་པོ་དེ་རང་དབང་མེད་པ་ཁོ་ཙམ་ཞིག་གི་དེ་ནེ་ང་དང་སྐྱིད་པོ་བཅོས་སེ་འདུག་སེ་ཡོད་པ་ཡིན་ན་དེ་ནེ་ལོ་ནི་ཆེ་ཆེ་ཆ་ཆ་ཅན་ཅིག་ནོག་ཨ་ནི་ལོ་ཆེ་ཆེ་ཆེ་ཟེར་ཉམ་པོ་ཤི་ཆས་པོའང་དེ་ནེ་ཁོ་ཉེ་ལེབ་ཨིན་ལེབ་ཨིན་སོང་སྟེ་ནོག་ལ། ཅི་དང་དེ་ནེ་ཁོ་ལོ་ཆེན་མོ་ཚང་ང་ལ་ཤི་ནོག་སྤེ་ར་མ་ནོག་དེ་ཡིན་ན་ཡང་དོན་དག་པོ་ཅི་ནོག་ཞུ་ཉམ་པོ་ཁོ་སྐྱེ་ཚེར་ལ་ཤི་ཚེར་ཟེར་ཉམ་པོ་དེ་ནེ་རྐྱེན་རྐྱེན་ཤི་ཆ་ཆ་པོ་ཁོ་འཇིག་རྟེན་ནི་ཆོས་ཉིད་ནོག་ང་ལ་དོ་སུ་ཅན་བཀག་ཐུབ་ཆ་ཅན་ཅིག་མེད་དེ་ནོག་དོ་སོང་པ་ས་ནེ་དེ་ནེ་ང་དང་ཀ་ཟུག་ཞིག་ཡིན་པ་ཡིན་ན་འགྲོ་བ་ཟེར་ཉམ་པོ་ལམ་སང་བསམ་བློ་འཁོར་དགོས་ཤེས་པོ་ཅི་ནོག་ཟེར་ན། འོ་ད་ལས་ཉོན་གྱི་དེ་ནེ་རང་དབང་མེད་པ་ང་དང་ཆེན་འདུག་ཟེར་ནོག་བསམ་པ་འཁོར་དགོས་ཟེར་ནོག་པ་དོ་ཨ་ལ། ཁ་ནེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཟེར་ཉམ་པོ་ཨ་ངོ་ཆོག་པོ་ལ་དེ་ནེ་སེམས་ཅན་ཅིག་དུད་འགྲོ་བ་ལང་ཅིག་ཙོགས་ཤིག་དང་མི་དཀའ་ངལ་ཅིག་བསམ་བློ་བཏང་ཆ་མ་ནོག་རང་རང་སོ་སོ་ལ་མཛུ་གུ་ཅིག་བཙུགས་ཏེ་འགྲོ་བ་ཟེར་ཉམ་པོ་རང་རང་སོ་སོ་དེ་ནེ་ཅིག་གི་ལས་ཉོན་གྱི་དེ་ནེ་འཁོར་ར་རག་བསམ་སེ་ཨ་ལ། འདུག་ལོང་ཅིག་མེད་ནི་མེད་དེ་ནོག་སུ་གཅིག་གང་དེ་ནེ་ད་སྟན་ཙམ་ཞིག་དྲག་པོའི་ཁ་འདུག་ག་ཡོད་པ་ཡིན་ན་ཡང་ཀུར་སི་ཙམ་ཞིག་ཆེན་མོའི་ཁ་འདུག་ག་ཡོད་པ་ཡིན་ན་ཡང་། དེ་ནེ་ནང་ཙམ་ཞིག་དྲག་པོ་ནེ་བཞུགས་སེ་ཡོད་པ་ཡིན་ན་འདུག་སྟེ་མ་ནོག་སོང་སྟེ་ནོག་འགྲོ་སྟེ་ནོག་ཆུང་ཧ་ལ་ཀ་ཟུག་ནོག་ཟེར་རང་དབང་མེད་པ་ད་སི་ཀན་ནེ་སི་ཀན་དེ་ནེ་ང་དང་ལོ་ཆེ་ཆེ་སོང་སྟེ་ཤི་ཆ་ཅན་ལ་སླེབས་ཚར་ནོག་ཧ་ལ། སི་ཀན་པོ་དེ་ནེ་མ་འགུལ་བ་ཡིན་ན་དེ་ནེ་ང་ན་མི་ནེཊ་པོ་འགུལ་ལ་མ་ནོག་མི་ནེཊ་པོ་མ་འགུལ་བ་ཡིན་ན་དེ་ནེ་གན་ཊ་འགུལ་ལ་མ་ནོག་གན་ཊ་མ་འགུལ་བ་ཡིན་ན་ཉི་མ་འགུལ་ལ་མ་ནོག་ཉི་མ་མ་འགུལ་བ་ཡིན་ན་དེ་ནེ་ལོ་ཁོ་རང་འགུལ་ཆ་མེད་དེ་ནོག་པ། འགུལ་ལེན་འགུལ་ལེན་སོང་སྟེ་དག་ས་སླེབས་པ་ནོག་དེ་ན་ཚོ་ཧ་ལ། དོ་སོང་པ་ཟེར་ནི་འགྲོ་ཡ་ཟེར་ནོག་ང་དེ་འགྲོ་བ་ཚང་མ་ལ་དེ་ནེ་ལམ་སྟོན་མཁན་པོ་སུ་ནོག་ཞུ་ཉམ་པོ་དེ་ནེ་དེད་དཔོན་ཟེར་ན་དེ་ནེ་ལམ་སྟོན་མཁན་ལ་ཞུ་ནོག་ཧ་ལ། འགྲོ་བའི་དེད་དཔོན་གཅིག་པུ་ཚད་མེད་བློ་ཟེར་ཉམ་པོ་འགྲོ་བའི་དེད་དཔོན་པོ་སངས་རྒྱས་བཅོམ་ལྡན་འདས། སངས་རྒྱས་བཅོམ་ལྡན་འདས་ཀྱི་ཚད་མེད་བློ་ཟེར་ཉམ་པོ་བློ་ཙམ་ཞིག་གིས་དེ་ནེ་ང་དང་དེ་ནེ་བསྐལ་པ་གྲངས་མེད་གསུམ་དུ་དེ་ནེ་ང་དང་ཚོགས་བསགས་སེ་བརྟག་དཔྱད་བཅོས་ཏེ་ཞུས་ཏེ་ནོག་ཚད་མེད་བློས་ཞུས་ཏེ་ནོག་ཧ་ལ། ད་དེད་དཔོན་ཟེར་ཉམ་པོ་ཡུལ་དེ་ཉམ་པོ་རུང་ང་ཤེས་བྱས་ཏེ་ནོག་པ་ལ། སྒྲུང་པོ་ཀ་ཟུག་ནོག་ཞུ་ཉམ་པོ་དེ་ནེ་དེད་དཔོན་ལེགས་སྒྲོལ་ཟེར་མཁན་ཅིག་ཡོད་ཀྱག་ཞུ་ནོག་པ། དེད་དཔོན་ལེགས་སྒྲོལ་ལས་དེ་ནེ་ང་དང་ཚོང་པ་མང་པོ་ཞིག་དེ་ནེ་ཚོང་ལམ་མ་ཁྲིད་དེ་ཉམ་པོ་རྒྱ་མཚོའི་ནང་ང་དེ་ནེ་གསེར་དངུལ་ས་གསེར་ཟངས་ལྕགས་དེ་ཟུག་མང་པོ་དེ་ནེ་ལེན་ན་སྐྱོད་རྒྱ་ལ། དེ་ནེ་གྲུ་ཁྱེར་རེ་ལུང་རག་ཡོང་སེ་དེ་ནེ་ཆ་རྒྱུས་རྒྱུས་རྒྱུས་མེད་སེ་དེ་ནེ་ལུང་པའི་ལ་སྐྱལ་བཏང་སྐྱག་ཞུ་ནོག་པ། དེ་ནེ་སྐྱལ་རྒྱ་ལ་དེ་ནེ་ད་གཡས་གཡོན་ནེ་དེ་ནེ་ང་དང་ཚོང་པ་ཡ་དོ་ཚ་དེ་ནེ་ཅིག་ས་ཆ་དེ་ནེ་ཆ་རྒྱུས་རྒྱུས་རྒྱུས་མེད་སེ་ལ་སླེབས། དེའི་ནང་ནས་ཀྱང་དེ་ནེ་གཡས་གཡོན་ལ་དེ་ནེ་རུས་པ་དང་དེ་ནེ་མིའི་རུས་པ་ཚོ་མང་པོ་མཐོང་བ་ཉམ་པོ་དེ་ནེ་ངུས་ཀུ་ཅོ་བཏང་། དེ་བོ་ཅོ་བ་ཉམ་པོ་དེ་ནེ་དེད་དཔོན་ཧ་ལ་དེ་ནེ་ཚོང་དཔོན་ནེ་ཅི་ཅོས་ཀྱག་ཞུ་ཉམ་པོ་ཁྱེད་ཅག་གུན་ངུ་དགོས་ཤེས་ཅང་མེད་ཀྱག་ཐབས་ལམ་ཡོད། ཁོ་ཐབས་ལམ་ཡོད་ཟེར་ཚང་མས་དེ་ནེ་ད་ཅིག་ཚེར་ཁ་ཚང་མ་བཞི་བཅུགས། དེ་ནེ་ཚེར་ཁ་བཞི་བཅུགས་སེ་ཨ་ནི་ཕི་ཏོག་ད་ཁོ་ཅི་འདུག་བརྟག་དཔྱད་ཅོ་བ་ཉམ་པོ་དེ་ནེ་ཁོ་རང་ང་ད་ཇ་གུན་ནི་སྤེ་ར་ཤེས་མཁན་ཅིག་ནོག་ཞུ་རུ་ག་ལ། དེ་ནས་ཇའི་སྤེ་ར་བཤད་ཉམ་པོ་དེ་ནས་ཁོང་ཟུག་ཉན་ཉམ་པོ་དེ་ནས་བེར་ཀ་ཞིག་གོ་ཇ་གཉིས་སྤེ་ར་བཏང་ཙོགས་ལོ། དེ་ནས་ཇ་གཉིས་སྤེ་ར་བཏང་ཉམ་པོ་དེ་བྲག་ཕུག་ན་ཡོད་ཁན་ནི་ཇ་ཚང་མ་མ་རིད་པ་འདུག་ཟེར། ད་ལྟོ་སྤེ་ར་བཏང་ཙོགས་པ། མ་རིད་པ་འདུག་ཟེར། ཨ་ནི་དེ་ཟུག་ག་སྤེ་ར་བཏང་ཉམ་པོ་དེ་ནི་དེ་བྲག་ཕུག་གུན་ནི་དེ་ནི་ཇ་གུན་ནི་ཚོར་ཡོང་བ་ད་ཁོ་མདུན་ལ་སླེབས་པའི་ཉམ་པོ་དེ་ནི་ཁྱེད་ཅག་ཅི་ནོ་ཟུག་དེ་ནི་འཚོ་བ་ཅི་ཅི་ཟ་ཡོད་ཟེར། དེ་ནི་ཡོང་བ་སྤེ་ར་དྲིས་ཉམ་པོ་ང་ཅག་ནི་དེ་ནི་རྒྱལ་པོའི་ནི་ད་ཅི་ཡ་ཚང་མ་ཟ་ཡོད་ཟེར་ལ། ཟས་ལག་འཐུང་ལག་ཚང་མ་དེ་ནི་ཟ་ཡོད་ཟེར་སོ། དེ་ནི་ཁྱེད་ཅག་ཨེ་ཟུག་རིད་པ་ཅི་ནོག་ཟེར་ཉམ་པོ་དེ་ནི་ང་ཅག་ཨེ་ཟུག་རིད་པ་ནི་དེ་ནི་རྡོ་དཀར་ནག་གཅིག་པོ་མ་གཏོགས་ཟ་ཆ་མེད་ཟེར་དེ་ཟུག་ཞུས་ཏེ་ནོག་པ། དེ་ཟུག་ཇ་གཉིས་སྤེ་ར་བཏང་ད་གཟིགས་ཀྱག། དོ་ཟེར་ཉམ་པོ་དེ་ནི་ཁོང་ང་ཇ་སྐད་སོང་མཁན་པ་ཟེར་ནི་དེ་ནི་ད་ཇུ་ཇུ་དེ་ནི་ང་ཅག་ཨེ་ཟུག་ཁ་དེ་ར་རྒྱལ་པོ་ལོན་ཁྱེར་ཟེར་དེ་ནི་འོ་དེ་ཇ་ཕི་ལོག་ནས་ཡོང་ཁན་ནི་ཇ་གཉིས་ཀ་ལ། ཨ་ནི་ཁོ་ལོན་བཀལ་ནོག་ལ། ད་ལོན་བཀལ་ཆེས་པོ་མ་གཏོགས་ཡི་གེ་བྲིས་ཏེ་དེ་ནི་སྐྱེས་བཀལ་བཏགས་ཀྱག་ཟེར་ནོག། དེ་ནི་ཁོ་རྒྱལ་པོ་ཀ་ཁུར་སོང་པ་ཉམ་པོ་རྒྱལ་པོ་དེ་ནི་དེ་ན་མལ་ལ་དེ་ནི་རྔ་བརྡུང་དུང་བུས། དེ་ནི་ཡུལ་ལི་མི་ཚང་མ་བོས། སུ་ཞིག་གིས་དེ་ནི་ཚོང་པ་ཚང་མ་ཕིང་ཐུབ་པ་ཡོད་ན་ཨ་ནི་ད་རྒྱལ་སྲིད་ཕྱེད་ཀ་བོ་ཁོ་རང་བཏང་ངེ་ཞུས་ཏོག་ག་ལ། དོ་ཞུས་ཉམ་པོ་དེ་ནི་ཡང་ཅིག་ཅིག་ག་རྫུ་འཕྲུལ་ཤེས་ཁན་ཅིག་གིས་ཁྲིག་རག། དེ་ནི་ང་ཇ་ཚང་མ་ད་དགོས་ས་མེད། རྒྱལ་སྲིད་ཕྱེད་ཀ་དང་ང་ཧམ་པ་ཆ་ཆ་ཆ་རག། ཡིན་ན་ཡང་གྲོང་ཁྱེར་དྲུག་ཙོགས་ཤིག་ང་བཏང་དགོས་ཟེར་ཟེར་ཀྱག་ལ། དེ་ནི་ལྟོ་བཏང་ཆ་ཁས་ལེན་བཅོས་ཏེ་དེ་ནི་ད་མི་རྫུ་འཕྲུལ་ཡོད་ཁན་པོ་ཁྱེར་རེ་དེ་ནི་འོ་དེ་ད་ཚོང་པ་གུན་ནི་སྐྱབས་པ་སླེབས་ཟེར་ནོག་པ། སྐྱབས་པ་སླེབས་པ་ཉམ་པོ་དེ་ནི་སྐྱབས་ཆ་བཅོས། སྐྱབས་ཆ་བཅོ་བ་ཉམ་པོ་དེ་ནི་ད་འོ་དེ་རྫུ་འཕྲུལ་ཡོད་ཁན་པོའི་ཟེར་ཟེར་ལ། ཨ་ནི་ཚང་མ་ངས་སྐྱབས་པའི་དེ་ན་མི་གཅིག་གི་ཀ་འདུག་དགོས་ཟེར་ནོག་ཟེར་ཀྱག་ལ། སུ་འདུག་ག་ཟེར་ཞུ་ཉམ་པོ་ལམ་སང་དེ་ནི་དག་ས་དེད་དཔོན་ལམ་ཁྲིད་ཁན་པོ་ང་འདུག་ག་ཟེར་ཙོགས་ལ། དོ་ཟེར་ཉམ་པོ་དེ་ནི་ཁོ་འདུག་ཆ་བཅོས། དེ་ནི་ཁོ་འདུག་ཆ་བཅོ་བ་ཉམ་པོ་དེ་ནི་མི་ཚང་མ་འབྲུ་ད་འབྲུ་ན་ཞོན་ཉམ་པོ་དེ་ནི་ཁོ་དེ་བྲག་པ་ན་རྔ་བརྡུང་བཅུག་སོ། རྔ་བརྡུང་ཉམ་པོ་དེ་ནི་བྲག་གི་ནང་ལོགས་ཀ་དེ་ནི་ཇ་མ་ནི་དེ་ནི་ཚད་ལས་བརྒལ་བ་ཞིག་ཡོད་ཆ་འདུག་ག། དེ་ཇ་གུན་ཕུ་ར་ཉམ་པོ་རླུང་སྤོ་དེ་ནི་མང་པོ་ཡོང་སེ་དེ་ནི་གྲུ་གཟིངས་པོ་དེ་ནི་ཕིང་ཐུབ་སོ་ག་ལ། དེ་ནི་གྲུ་གཟིངས་པོ་ཕིང་ཐུབ་པས་དེ་ནི་མི་ཚང་མ་སྐྱབས་ཐུབ། དེ་ནི་མཐའ་མའི་མཐའ་དོན་ལ་དེ་ནི་ཇ་ཁོ་རང་ང་དེ་ནི་དེད་དཔོན་ཁོ་རང་ང་དེ་ནི་བིང་ཐུབ་ཆ་སེ་དེ་ཟུག་གི་དེ་ནི་ལོ་རྒྱུས་ཤོད་དེ་ནོག་པ། འོ་དོ་ད་འགྲོ་བའི་དེད་དཔོན་གཅིག་པུ་ཚེགས་མེད་ལོ་ཟེར་གི་དེ་ནི་ལོ་རྒྱུས་པོ་དེ་ནི་ཡོང་སོ་ནོག་ཡ་ལེ། དེ་ན་ཙོགས་ལ་དེ་ནི་ང་དང་འགྲོ་བ་ཐམས་ཅད་ལ་དུས་རྒྱུན་དུ་དེ་ནི་ང་དང་འགྲོ་བ་ཐམས་ཅད་ལ་གཟིགས་མཁན་ནི་དེད་དཔོན་སངས་རྒྱས་བཅོམ་ལྡན་འདས་སེ། དེ་ནི་བསྐལ་པ་དུ་མའི་རིང་ང་དེ་ནི་ང་དང་ཐབས་ལམ་བཏང་སྟེ། ལེགས་པར་ཡོངས་སུ་བརྟགས་ན་རིན་ཆེ་བས་ཟེར་ནས་ཙམ་ཞིག་གི་བསྐལ་པ་དུ་མའི་རིང་ང་དེ་ནི་བསྐལ་པ་གྲངས་མེད་གསུམ་མ་བརྟག་དཔྱད་བཅོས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 ་ཏེ་དེ་ནི་ཚང་མའི་སང་རྒྱལ་ལས་དེ་ནི་རིན་ཐང་ཆེ་བ་བོ་ཅི་འདུག་ཞུ་ཉམ་པོ་འགྲོ་བའི་གནས་པོ་ལས་བསྒྲལ་ཆས་པོ་འདུག་ཟེར་ནོག་ལ། འགྲོ་བའི་གནས་ལ་ཟེར་ན་འཁོར་བའི་གནས་བསྒྲལ་ཆས། འཁོར་བའི་གནས་བསྒྲལ་ཆས་པོ་དེ་ནི་ཚང་མའི་སང་རིན་ཐང་ཆེ་བ་མཐོང་སོ་ཞིག་ཟེར་ནོག་ལ། ཇི་ལྟར་དེ་ནི་འགྲོ་བ་སེམས་ཅན་ཐམས་ཅད་ལ་དེ་ནི་ང་དང་དགོས་པའི་དངོས་པོ་བྱིན་ཆས་དང་དེ་ནི་གནས་སྐབས་དང་ཨ་ནི་ད་འཕྲལ་གྱི་སྡུག་བསྔལ་མང་པོ་སེལ་ཆས་ཡོད་ཀྱག་ག་ལ། དེའི་ནང་ནས་ཀྱང་ད་དེ་ཚང་མས་དེ་ནི་ཁོ་གནས་སྐབས་ཙམ་ཞིག་ནོག་པ། དེ་རིང་སྡུག་བསྔལ་ལ་སེལ་བ་ཡིན་ན་ཡང་དེ་ནི་ཐོ་རེ་ཡང་དེ་ན་སྡུག་བསྔལ་བ་ན་ལ་ཡོང་ཆ་ཅན་ཅིག་ནོག་ག་ལ་ཁོ། དེ་ནི་དེ་རིང་དེ་ནི་ང་དང་དབུལ་པོ་ཆ་མི་ཆ་ཟེར་པས་དེ་ནི་རྒྱུ་ནོར་དཔལ་འབྱོར་མང་པོ་སྟེར་བ་ཡིན་ན་ཡང་དེ་ནི་ལོ་ཡང་ཁ་ཅིག་ནི་ཡང་ཁོ་དབུལ་པོ་ཆ་ཆ་ཅིག་ནོག་པ། ཁོ་རང་སྤེ་ར་ཁོ་རང་བོ་ནོག་པ། དེ་ནི་ང་དང་བསགས་པ་ཐ་མ་ཟད་པ་ཡིན་ཟེར་ཙམ་ཞིག་གི་དེ་ནི་དབུལ་པོ་ཡོད་ན་ཁོ། ཐ་མའི་མཐའ་དོན་ཀ་གམ་ཙམ་ཞིག་གི་ཕྱུག་པོ་ཡོད་པ་ཡིན་ན་ཡང་ཙམ་ཞིག་ཡིན་ན་ཡང་དེ་ནི་འཁོར་བའི་གི་ཐ་མ་ལ་དེ་ནི་ང་དང་ཅི་ནོག་ཟེར་ན་དབུལ་ཕོངས་ཆ་ཆ་ཅང་གང་མེད་མཁན་འགྱུར་ཆ་ཞིག་ཁོ་ཆོས་ཉིད་ནོག་ག་ལ། ཙམ་ཞིག་གི་དེ་ནི་ཁ་ཆེ་དབང་ཐང་ཡོད་ན་ལས་པའི་ཀ་དེ་ནི་ང་དང་ཅི་ནོག་ཟེར་ན་མེད་མཁན་ཆ་ཆ་སོ་ཁོ་ཆོས་ཉིད་ནོག་པ། དོ་སོང་པ་ཟེར་ནི་ཅང་གང་ཕན་ཆ་ཞིག་མི་ནུག། ད་ཚང་མའི་སང་དེ་ནི་འགྲོ་བའི་གནས་དང་བྲལ་བར་འདོད་པ་རྣམས་ཟེར་ཉམ་པོ་འགྲོ་བའི་གནས་ཟེར་ན་འཁོར་བ་ཟེར་ནོག་ག་ལ། འཁོར་བ་ལ་དེ་ནི་བྲལ་ཉིན་འགྲོ་མཁན་ཅིག་ཡིན་པ་ཡིན་ནི་རིན་ཆེ་བ་དེ་ཅི་འདུག་ཟེར་ན་རིན་ཆེན་ཞུ་འདུག་ག་ལ། རིན་ཆེན་བྱང་ཆུབ་སེམས་ལེགས་བརྟན་པར་བཟུང་ཟེར་ག་ལ། འགྲོ་བའི་གནས་ཡང་ན་འཁོར་བ་ལས་བྲལ་ཉིན་འགྲོ་མཁན་ཅིག་ཡིན་པ་ཡིན་ན་ནི་ཚང་མའི་སང་རིན་ཆེ་བ། ཅེས་ཞུས་པ་ཡིན་ན་དེ་ནི་ཁོ་ཡོད་པ་ཡིན་ན་ཡིད་བཞིན་དབང་གི་རྒྱལ་པོ་ཙོགས་འདུག་ནོག། དེ་ནི་ཁོས་སྤངས་སེ་དེ་ནི་ང་དང་འགྲོ་བ་སེམས་ཅན་ཐམས་ཅད་དེ་ནི་འཁོར་བ་ལ་སྡུག་བསྔལ་གྱི་རྒྱ་མཚོ་ལས་དེ་ནི་ང་དང་ཡང་ནས་ཡང་དུ་མྱོང་མི་དགོས་ས་འཁོར་བ་ནས་བྲལ་ཆ་ནོག། དོ་སོང་པ་ཟེར་ནི་དོ་ཀྱེ་རེ་དེ་ནི་རིན་ཆེན་བྱང་ཆུབ་སེམས་ལེགས་ཟེར་དེ་ནི་ཚང་མའི་སང་རྒྱལ་ལ་རིན་ཆེན་བྱང་ཆུབ་ཀྱི་སེམས་པོ་ཀྱེ་རེ། བརྟན་པར་བཟུང་ཟེར་དེ་ནི་ཨ་ལ། དེ་ནི་ཉམས་མ་ཉུང་ཤུགས་གོང་འཕེལ་དུ་བཏང་ཆ་ཟེར་བས་དོ་ལ་སློབ་སྦྱོང་བཅོ་ཟེར་ཡ་ལ་དོ་ཞུས་ཏེ་ནོག་པ།